ନ୍ୟାୟ ଚଲିବ, ନ୍ୟାୟ ଚଲିବ। ନ୍ୟାୟ ଚଲିବ, ନ୍ୟାୟ ଚଲିବ। ନ୍ୟାୟ ଚଲିବ। ନ୍ୟାୟ ଚଲିବ, ନ୍ୟାୟ ଚଲିବ। ରାସ୍ତାଘାଟରେ ନ୍ୟାୟ ଚଲିବ। ନ୍ୟାୟ ଚଲିବ, ନ୍ୟାୟ ଚଲିବ। ଜୋରଦାର ଲଢ଼େଇ ହେବ। ଲଢ଼େଇ ହେବ, ଲଢ଼େଇ ହେବ। ଲଢ଼େଇ ହେବ ରେ ଲଢ଼େଇ ହେବ। ଲଢ଼େଇ ହେବ, ଲଢ଼େଇ ହେବ। We want justice. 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 ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ପଦମପୁର ଏମଏଲଏ ବର୍ଷା ସିଂ ବରିହା ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ପଦମପୁର ଏମଏଲଏ ବର୍ଷା ସିଂ ବରିହା ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ବିଜେପୁର ଏମଏଲଏ ସନତ ଗଡ଼ତିଆ ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ଉପରଗଡ଼ ଏମପି ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ଉପରଗଡ଼ ଏମପି ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ଏ ପଦମପୁର ପୋଲିସ ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ପଦମପୁର ସବ୍ କଲେକ୍ଟର ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ପଦମପୁର ଡିଡବ୍ଲ୍ୟୁଓ ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ପଦମପୁର ଡିଡବ୍ଲ୍ୟୁଓ ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ପଦମପୁର ଆଇଆଇସି ମୁର୍ଦାବାଦ। ମୁର୍ଦାବାଦ, ମୁର୍ଦାବାଦ। ଏ ଦଲିତ ହତ୍ୟା ବନ୍ଦ କର। ବନ୍ଦ କର, ବନ୍ଦ କର। ଏସସି ଏସଟି ହତ୍ୟା ବନ୍ଦ କର। ବନ୍ଦ କର, ବନ୍ଦ କର। କୁମାରକୁ ନ୍ୟାୟ ଦେବା ଆମର ଦାବି। ଆମର ଦାବି, ଆମର ଦାବି। ମୋର୍ ନାଁ ପୂର୍ଣ୍ଣିମା ମହାନନ୍ଦ, ଝାଙ୍କରପାଲି, ପୋଷ୍ଟ କୁଣିଆଖାଇ। ଆଉ ମୋର୍ ପୁଅକେ ମୁଇଁ 1ରୁ 9 କ୍ଲାସ୍ ଯାକ ଅନ୍ବେଷା ହଷ୍ଟେଲରେ ଦେଇଥିଲି ଆଜ୍ଞା। ଜିଲ୍ଲା, ଆମର୍ କଲେକ୍ଟର ନ ମୁଇଁ ମୋର୍ ପୁଅକେ ଦେଇଥିଲି। ଆଉ କଲେକ୍ଟର ଥ୍ରୋରୁ ମୋର୍ ପୁଅ ସେନ ପାଠ୍ ପଢୁଥିଲା। ଆଉ ଗଲା ଜୁଲାଇ 30 ତାରିଖରେ ମୋର୍ ପୁଅକେ ଆଜ୍ଞା 8 ବଜେନୁ ମାରି ଦେଇଛନ୍ ଆଉ ଆତ୍ମହତ୍ୟା ବୋଲି କହୁଛନ୍। ଆଉ ମତେ ଆଜ୍ଞା 11 ବଜେକେ ଯାକେ ଫୋନ୍ ଫାନ୍ କରି କରି ମତେ ଜଣେଇଛନ୍। ମୁଇଁ ଆସ୍ଲା ବେଲେ ଦେଖଲି ବେଲେ ମୋର୍ ପୁଅ, ହଷ୍ଟେଲକେ ଆସ ବୋଇଲେ, ହଷ୍ଟେଲକେ ଗଲା ବେଲେ ହସ୍ପିଟାଲକେ ଆସ ବୋଇଲେ, ହସ୍ପିଟାଲକେ ଗଲା ବେଲେ ମୋର୍ ପୁଅକେ ସେନ ପକେଇ ଦେଇଥିଲେ ଆଜ୍ଞା। ଆଉ ମତେ ଦେଖିଲେ କି ସେମାନେ ଆଉ ନାଇଁ ଥିନ, କେନ୍ ଆଡ଼େ ପଲେଇ ଯାଇଥିଲେ। ମୋର୍ ପୁଅକେ ସେନ ଛାଡ଼ି ଦେଇକରି ସେ ଆଡ଼େ ପଲେଇ ଯାଇଥିଲେ ଆଜ୍ଞା। ଆଉ ମୋର୍ ପୁଅର ନ୍ୟାୟ ଏତ୍କି ଦିନ ହେଲାନ ବି ନି ପାଇବାର୍ ମୁଇଁ। ପୁଅକେ ଯେନ୍ତା ମାରିଛନ୍ ଆଜ୍ଞା, ଆଉ ମୋର୍ ପୁଅକେ ଯେନ୍ତା ହେନ୍ତା କରିଛନ୍, ତାହାକୁ ଫାଶୀ ହଉ ବୋଲିକରି ଯେ ଯେ ମାରିଛନ୍, ମୁଇଁ ସେଟା ଚାହୁଁଛେ। ସେଟା ମତେ ନ୍ୟାୟ ଦରକାର। ଦେଖୁନ୍, ମୋର୍ ନାଁ ଲଙ୍କେଶ ରାବଣ, ମୁଇଁ ଭୀମ୍ ଆର୍ମି ଓଡ଼ିଶାର ରାଜ୍ୟ ସଭାପତି ଅଛେଁ। ଗତ ଜୁଲାଇ 30 ତାରିଖ ପଦମପୁର ଅନ୍ବେଷା ହଷ୍ଟେଲରେ ପ୍ରିନ୍ସ କୁମ୍ଭାର ନାମର ଜଣେ ଛାତ୍ର ପଢୁଥିଲେ 9 କ୍ଲାସ୍। କିନ୍ତୁ ରାତି ତାହାକର ପରିବାର ପାଖେ ଖବର ଯାଉଛେ 8:30 ବଜେ ତମର ଛୁଆ ଠିକ୍ ନାଇଁନ। ଯେତେବେଳେ ଫେର୍ 9 ବଜେ ଖବର ଯାଉଛେ ଯେ ସେ ଛୁଆ ହସ୍ପିଟାଲରେ ଅଛେ, ଆର୍ ହସ୍ପିଟାଲରେ ଗଲା ପରେ ସେନ ଯେନ୍ ମାନେ ଫ୍ୟାମିଲି ପହଞ୍ଚିଲେ ସବ୍ ପଲେଇ ଗଲେ, ଯେତ୍କି ବି ପ୍ରଶାସନ ବାଲେ ଥିଲେ, ଯେନ୍ ମାନେ ସବ୍ କଲେକ୍ଟର ଅଫିସରୁ ଥିଲେ ଆର୍ ସେ ହଷ୍ଟେଲର ସବୁ ଥିଲେ, ପଲେଇ ଗଲେ। ତାପରେ ଖାଲି ଲାଶକେ ଧରେଇ ଦେଲେ। ଆଉ ସେଦିନ ଯେନ୍ ଏଫଆଇଆର ବି କରାଗଲା, ଆଜି ତକ୍ କୌଣସି ପ୍ରକାର ରୁଚିକର ଆନ୍ଦୋଳନ ବି ହେଲା, କୌଣସି ପ୍ରକାର ରୁଚିକର ଆମକୁ ରିଜଲ୍ଟ ନାଇଁ ମିଲଲା, ଆମର ମାନେ ଇନକ୍ୱାରି ନାଇଁ ହେଇପାରିଲା। ଆଉ ଯେନ୍ ପ୍ରକାର ସେମାନେ ଦେଖାଲେ, ଦେଖ ଇ ଲାଟ୍ରିନ୍‌ରେ ଇ ଛୁଆ ମରି ଯାଇଛେ, ଇନ ହତ୍ୟା ହେଇଛେ, ଇନ ଇ ଆତ୍ମହତ୍ୟା କରିଛେ, ରଡ୍ ରଖିଛେ, କିନ୍ତୁ ସବୁ ମିଛ ଆଜ୍ଞା। ଆମେ ଯାଇକିରି ଦେଖଲୁ ସେନ, ଏକଦମ ଗୁଟେ 9 କ୍ଲାସର ଛୁଆଟେ କେବେ ସେ ଜାଗାରେ ଆତ୍ମହତ୍ୟା କରି ନା ପାରେ, ହତ୍ୟା କରିଛନ୍। ଆର୍ ଯେନ୍ ମାନଙ୍କର ନାଁରେ ଏମାନେ ଅଭିଯୋଗ ଆନଲେ, ଆଜି ତକ୍ ସେମାନେ ସସ୍ପେଣ୍ଡ ବି ନୁହେଁ କରନ୍ ସେ ଚାକିରିରୁ। ସେନର ଦୁଇ ଦୁଇଟା ୱାର୍ଡେନ, ହେଡମାଷ୍ଟର ଆଜି ବି ଚାକିରି କରୁଛନ୍, ଆଜି ବି ସେନ ଅଛନ୍। ଆର୍ ସେ ହଷ୍ଟେଲରେ ଯେତ୍କି ଛୁଆ ରହୁଥିଲେ, ସେନୁ ଅଧା ଛୁଆ ଖାଲି ହେଇଗଲାନ ହଷ୍ଟେଲ, ଫିର୍ ବି ଚୁପ୍ ଅଛନ୍। କାଁ କରି ଇଟା ଗଭର୍ଣ୍ଣମେଣ୍ଟ ହଷ୍ଟେଲ ହେ, ଦଲିତ ଛୁଆଟେ ବୋଲିକିରି ଆଜକେ ମାନେ ସମସ୍ତେ ଚୁପଚାପ ହେଇକିରି ଇନ ପଇସା ଖାଇଛନ୍। ଇନ ଆଇଆଇସି ପଇସା ଖାଇଛନ୍, ଏମଏଲଏ ପଇସା ଖାଇଛନ୍, ହାଇସ୍କୁଲ ପଇସା ଖାଇଛେ, ଡିଡବ୍ଲ୍ୟୁଓ ପଇସା ଖାଇଛନ୍, ସବ୍ କଲେକ୍ଟର ପଇସା ଖାଇଛନ୍। ହେଥିର୍ ଲାଗି ଆଜକା ସେନ ଇନକ୍ୱାରି ନାଇଁ ହେଇପାରବାର, ଗୁଟେ ଛୁଆଟାକେ ଜଷ୍ଟିସ ନାଇଁ ମିଲି ପାରବାର। ଇଟାକେ ଆଜକା ଆମେ ଆସିଛୁ ଆଉ ଜିଲ୍ଲାପାଳକେ ପଚରାମୁ ଆଜକା, ଆଜି କାଣା ହେଇପାରବା, ଆଜି ଆମକୁ ଜଷ୍ଟିସ ମିଲବା କି ନାଇଁ ମିଲେ, କି ଆପଣ ମାନେ ହେନ୍ତା ଖାଲି ଇଟା ହତ୍ୟା କରବାର ଲାଗି ହଷ୍ଟେଲ ମାନେ ଖୋଲିଛନ୍? ଆଜ ଆମେ ପଚରାବାର୍‌କେ ଆସିଛୁ ଆଜ୍ଞା। ଏନ୍ତା ଆମେ ଚୁପ୍ ନାଇଁ ରହୁ, ଇ ଆନ୍ଦୋଳନ ବହୁତ ଆଗକେ ଯିବା। ପଲ୍ଲୀରୁ ନେଇକରି ଦିଲ୍ଲୀ ତକ୍ ବି ଆନ୍ଦୋଳନ କରି ନେମୁ। ଆର୍ ଆମର ଛୁଆଟାକେ ଯଦି ଏନ୍ତା ମାରିଦେବେ, ତାର ମା ବୁଆର କେହି ନାଇଁ ନା, ଖାଲି ଗୁଟେ ବୋଲି ଛୁଆ ଥିଲା, ଆର୍ ସେ ଛୁଆକେ ମାନେ ମାରି ଦେଇଛନ୍ ଆଜ୍ଞା। ଆମେ ସେ ଜାଗାକେ ଯାଇକରି ଦେଖିଥିଲୁ, ମାରି ଦେଇଛନ୍, କିନ୍ତୁ ସବେ ଇନ ଚୁପ୍ ଅଛନ୍, ସବେ ଲିପାପୁତିର କାମ କରୁଛନ୍, ଆର୍ ଆତ୍ମହତ୍ୟାର ରଙ୍ଗ ଦଉଛନ୍। ଦାଗକେ ସେମାନେ ବୋଲୁଛନ୍ କି ନି, ଏଟା ଅଲଗା ଦାଗ ଆଏ ବୋଲୁଛନ୍। ଅନେକ ତାର ଦେହ କ୍ଷୟକ୍ଷତି ଥିଲା, ଯେତେବେଳେ ପ୍ୟାଣ୍ଟ ସାର୍ଟ ଖୋଲା ହେଲା ସବୁ ଆମେ ଦେଖଲୁ, କିନ୍ତୁ ସେମାନେ କହୁଛନ୍ ନା ଏଟା ସୁସାଇଡ କଲା ବେଲେ ଏଟା ସବୁ ଏନ୍ତା ହେଇଛେ, କିନ୍ତୁ ଏଟା କିଏ ମାରିଛେ ବୋଲିକରି ନା କହି, ଏଟା ସୁସାଇଡ ବୋଲିକରି ସବେ ସେ ତାର ଏବେ ପୁଲିସ ବି କହୁଛେ ଆର୍ ପ୍ରଶାସନ ବି କହୁଛେ। ଆମର ଦାବି ହେଲା ଯେନ୍ ମାନେ ଏଥିରେ ସଂଶ୍ଳିଷ୍ଟ ଅଛନ୍, ଆଜ୍ ତକ୍ କାଁ ହେଲା ଯେ ସେ ଦୁଇଟା ୱାର୍ଡେନକେ ସସ୍ପେଣ୍ଡ ନୁହେଁ କରାଯାଏ? ଆଜ୍ ତକ୍ କାଁ ହେଲା ତାହାକୁ ଆରେଷ୍ଟ ନୁହେଁ କରାଯାଏ? ଆଜ୍ ତକ୍ କାଁ ହେଲା ଯେ ସେନର ଏଚଏମକେ ଆରେଷ୍ଟ ନାଇଁ କରାଯାଏ କି ତାଙ୍କୁ ସସ୍ପେଣ୍ଡ ନାଇଁ କରାଯାଏ। ଆଏଜ୍ ତକ୍ କାଁ ହେଲା ଯେ ପୀଡ଼ିତ ପରିବାରକେ କମ୍ପେନସେସନ ନାଇଁ ମିଲେ? ଆଏଜ୍ ତକ୍ କାଁ ହେଲା ଯେ ସେମାନେ ଚାକିରି ଦେମୁ ତାଙ୍କର ବାପାକେ ବୋଇଲେ କାଁ କରି ନାଇଁ ମିଲେ? ଆମକୁ କିଛି ଦରକାର ନାଇନ, ପଇସା ବି ଦରକାର ନାଇନ, ଆମକୁ ଚାକିରି ବି ଦରକାର ନାଇନ, ଆମକୁ ନ୍ୟାୟ ଦରକାର ଅଛେ। ଯେ ମାରିଛେ ପ୍ରିନ୍ସ କୁମ୍ଭାରକେ, ସେ ତାକେ ଜେଲକେ ନେବାର ଥିଲା ଆମର ଦାବି। ଆର୍ ଇ ଦାବିକେ ନେଇକରି ଆଜ୍ ଆମେ ଇନ ଜିଲ୍ଲାପାଳଙ୍କ ପାଖେ ଆଇଛୁ। ଦାବି ଯଦି ପୂରଣ ନାଇଁ ହେବା, ଇନ ଆମେ ଧାରଣାରେ ବସମୁ, ଅନିର୍ଦ୍ଦିଷ୍ଟ କାଳ ଲାଗି ଇନ ଆମେ ଧାରଣାରେ ବସମୁ, ପୀଡ଼ିତ ପରିବାର ବି ବସବେ, ଆମେ ବି ବସମୁ। ଆର୍ ଯଦି ଇନ ନା ଶୁନବେ, ଆମେ ରାଜଧାନୀକେ ଯାଇକରି ମୁଖ୍ୟମନ୍ତ୍ରୀଙ୍କର ଆବାସ ଆଗରେ ବି ଆମେ ଧାରଣା ଦେମୁ ବୋଲିକରି ଆମର ରଣନୀତି ଆଉ ଆମର ପ୍ଲାନିଂ ହେଇଛି। ଦାବି, ନ୍ୟାଯ୍ୟ ଦାବି ରାଜ୍ୟ ସରକାର ମାନି ନିଅ। ମାନି ନିଅ, ମାନି ନିଅ। ଛାତ୍ର ହତ୍ୟା ବନ୍ଦ କର। ବନ୍ଦ କର, ବନ୍ଦ କର।